ଯାହାର ଜେମା ସମଲି ଆଉ ଆପଣମାନେ କେନ୍ତା ଅଛନ୍? ଆଶା କରୁଛି ଜେମା ସମଲିଙ୍କ କୃପା ସମସ୍ତେ ଭଲରେ ଥିବେ ଆଉ ଖୁସିରେ ବି ଥିବେ। ଆଉ ଇଟା ହଉଛେ ସକାଳ ଟାଇମ୍, ଯେନ୍ତା ଛୁଆମାନେ ଟ୍ୟୁସନ୍ ପଢ଼ୁଛନ୍। ଆଉ ଆଜି ହଉଛେ ରବିବାର, ତାରିଖ ହଉଛେ 1 ତାରିଖ, ଦିନ ହଉଛେ ରବିବାର। ତ ଏଇଟା ଦେଖୁନ୍ ସକାଳୁ ସକାଳୁ ଯେନ୍ ଗରମ ଲାଗୁଛେ ନା କହନ, ତ ଛୁଆମାନେ ଏଇଟା ସବୁ ଭଟାରେ ଅଛନ୍। ଆଉ ସେମାନେ ଟିକେ ବାରି ଆଡ଼କେ ଯାଇଛନ୍। ଆଉ ଦେଖେ ବେଲା ହେଲେ ଛୁଆମାନେ ପୁରା ଖିଜି ଯାଉଛନ୍, ଯେନ୍ଟାକି ଗରମ ଲାଗେ। ଆଉ ସକାଳ ପାଇଲେ ଟିକେ ଥଣ୍ଡା ଥଣ୍ଡା ଲାଗୁଛି, ଆର୍ ହୁରିଆ ପବନ ବି ଦେଉଛେ, ତ ସେଥିଲାଗି ବି ଥଣ୍ଡା ଥଣ୍ଡା ଲାଗ୍ସି। ବାରିଆଡ଼େ ଟିକେ ଠିଆ ହେବ ତ ବୁଲି ଆସ୍ବ। ଆଉ ବନ୍ଧାଲା ବେଲେ ବି ବଢ଼ିଆ ଲାଗୁଥିସି, ହେଲେ କାଁ କର୍ବ, ସକାଳ ପାଖେ ଝୁମୁରା ଲାଗୁଥିସି। ଆଉ ଇଟା ଦେଖୁନ୍ ଟାଇମ୍ ହେଇଯାଇଥିଲା ନ 11, ଆଉ ଛୁଆମାନେ ଗାଧବାର୍ ପାଧବାର୍କେ ବାହାରି ପଡ଼ିଛନ୍। ଆଉ ସାର୍ଟ ଦେଖୁନ୍ କେନ୍ତା ଖୁଲି ଦେଇଛେ, ସବୁବେଲେ ସେ ପାନ୍ ପିଇଲେ ଭିଜେଇ ଦେଉଛେ, ତ ସେଥିଲାଗି ତାର୍ ସାର୍ଟ ବି ଖୁଲା ହେଇଛେ। ଆଧ୍ୟାର ସାର୍ଟ ପ୍ୟାଣ୍ଟ ହେଟା, ଆଧ୍ୟା ସେଟା ଶୁଇଛେ, ସାର୍ଟ ପ୍ୟାଣ୍ଟ ବୋଲଛନ୍, ତାର୍ ପ୍ୟାଣ୍ଟ ପିନ୍ଧିଛେ ଆଉ ସାର୍ଟକେ ଖୁଲିଛେ। ଆଉ ଇଟା ଦେଖୁନ୍ ଆମ ଛୁଆ କେନ୍ତା ପାନ୍ ଖେଲୁଛେ, ଯେନ୍ଟା ପାନ୍ ଆସ୍ଲାନ। ଆଉ ରନ୍ଧାବଢ଼ା ବି ଦେଖୁନ୍ ଟାଇମ୍ ବି ହେଇଯାଇଥିଲାନ, ଆଉ ନିଆଁ ବି ଜଲା ହେଇଛେ ଭାତ ରନ୍ଧା ହେବା। ଆଉ ଏଇଟା ଆମେ ମିଲ୍କି ବି ରେଡ଼ି ହେଇକରି ଆସିଯାଇଛେ। ତା ତ ଖାନାପିନା 11 ବାସିବେ, ଯେତେବେଲେ ବାହାରବା ଉଠବା 9:30 ଉଠବା, ସେ ଡ୍ରେସିଂ ପେଣ୍ଟିଂ ହେବା, ଖାଇବା ପିଇବା, ତ ତାହାକେ 10:30 ବାଜି ଯାଉଛେ। ତ ଏଇଟା ଦେଖୁନ୍ ଯେତେବେଲେ ମୁଇଁ ଆସିଲି ନିଆଁ ଜାଲିକି, ତ ସେତେବେଲେ ଏଇଟା ମୋର ପଛେ ପଛେ ଦୌଡ଼ି ଯାଇଛେ। ଆଉ ସେ ଆଦି ବେଲେ ଡରି ଯାଉଛେ, ଆଉ ସେଥିଲାଗି ବୋଲି ଦୌଡ଼ିକିରି ପଳେଇ ଆସୁଛେ। ଆଉ ଆଜି ଯେନ୍ ଭୟ ସବଟା ଦେଉଛନ୍ନେ, ଆଜି ତାହାକେ ବହୁତ ଜୋର ଆଣୁଛେ, ଆଉ ସେ ଚମକୁଛେ ବି, ତ ତାହାକେ ଫୁକେଇ ନେଇଥିଲେ। ଏହା ଚିନି ଆଣୁଛନ୍ ବି ତାହାକେ, ତ ବହୁତ ଜ୍ୱର ହେଉଛି, ହସ୍ପିଟାଲ ବି ନିଆ ହେଲାନ। ଦିନିକର ଭିତରେ ସେ କେତେ ଶୁଖି ବି ଗଲାନ, ଆଉ ସବୁବେଳେ ଖାଲି ଡରୁଛି। ଏଇଟା ଦେଖ ମୋର ବଡ଼ ପୁଅ ବି ଶୁଇଛେ, ସେଠା ନାଇଁ, ସେ ମୁଁ ଏଇଟାକି ଆଧରିକରି ଆସିଥିଲା, ତ ସେନେ ଶୁଇଛି ଭାଲ ଶୁଇବା ବୋଲିକରି। ହେଲେ ଇ ରହିବା ଲୋକ କାନ ଥାବେ, ମୋଟେ ବି ନାଇଁ ରହିବା। ଆଉ ମୋର କ୍ୟାମେରାକେ ବି ସେ ଘା ଘା ଦେଖୁଥିସି ଦେଖୁନ୍, ଆଉ ଯଦି କ୍ୟାମେରା ଦେଖଲା ତ ଟାଟା କରୁଥିବାନ। ଏତେବେଲେ ଟିକେ ତାର ଡ୍ରେସିଂ ପେନି ଟିକେ ଦିଶୁଥୁସେ, ତାପରେ ଆର୍ ଘୋଡ଼ି ଗଲେ ସବୁ, ତାପରେ ଆପ୍ରି ଉପରା ଦେବା, ଯେନ୍ଟା ଗରମ ହେବାନି, 12:30 ବାଜିଲେ ତାପରେ ସବୁ ଜିନିଷ୍କେ ଆପ୍ରି ଚିପି ଦେବା, ମୁଡ଼ମୁଡ଼ା ସବୁ, ଆଉ ତାର ବେନି ବୁନା ଚୁଟି ଚୁଣ୍ଡା ସବୁକେ ଖୁଲି ଦେବା। ଆଉ ଏବେ ଖାଲି ମୋର ବେନି ଧରିକରି ସବୁ ଛୁଆ ବୁଲୁଛନ୍, ଯେନ୍ଟାକି ପଜାଡ଼େ ମୁଇଁ ବେନି ଛାଡ଼ି ଦେଇଛେ, ତ ଏବେ ସେ ଦେଖୁଛି ଆଉ ମୋର ପଛେ ପଛେ ମୋର ବେନିକେ ଧରିକରି ବୁଲି ବସିଲାନ। ଆଉ ଇଟା ଆମର ସାନପୁଅ ଦେଖୁନ୍ ଇଟିଲି ଖାଇଗଲା, ତ ଇଟିଲି ସେ ଖାଇ ସାରିକରି ଥୋଇ ଦେଇଛେ, ଯେନ୍ଟାକି ଅଲଗେ ଦେଇଥିଲା ଯୁଟେକି ଯୁଡ଼େ, ତ ସେଟାକୁ ମୁଇଁ ହିଁ ଖାଇଦେଉଛେ। ଆଉ ଇଟିଲିରେ ମୋର ପେଟନେ ପୁରେଇ ଯାଇଛନ୍, ଆପଣମାନେ ଯେନ୍ମାନେ ମୋର ଭିଡ଼ିଓ ଦେଖୁଥିବେ, ତ ମୁଇଁ ସେଟା ଇଟିଲିକେ ବି ଖାଇଦେଉଛେ। ତାପରେ ମୁଇଁ ପଖାଳ ଭାତ ଖାଇମି, ଦେଖୁନ୍ ଏନ୍ତା ବୋଇଛି, ଦେଖୁ ଆମର ଖୁଆ ପିଆ ସବୁ ସରିଲା, ଭାତ ଏବେ ବାସି ଖାଇବାଟା ବି ଡେରି ହେଇଯାଉଛି। ଏଇଟା ମୁଇଁ ଗହମକେ ବି କେଲେଇ ଦେଉଛେ, ଆଉ ଗହମ ଯଦି ସକାଳୁ ନେଇ ଦେବ ତ ସନ୍ଧ୍ୟା ତକ ଅଟା ନେଇ ଆସିପାରେ ଘରକେ, ପହଞ୍ଚି ନାଇଁ ପାରେ ଅଟା, ସେମାନେ ବହୁତରେ ଭିଡ଼ି ହେଇଥିସନ୍, ଆଉ ଲାଇନ୍ ବି ଲାଗିଥିସନ୍, ତ ନାଇଁ ବସନ୍, ମୁଇଁ ଜଲ୍ଦି କରି ମୁଇଁ ଦେଇ ନାଇଁ ପାରେ, ଲାଇନ୍ରେ ଲଗ ଯେ ମୁଇଁ ଦେଇ ବସନ୍, ତ ଏଥିରେ ଆମର ନାଁ ଲେଖା ହେଇକି ନେଇ ପକା ହେଇଥିସି ବ୍ୟାଗ୍ରେ, ତ ଏଇଟା ମୁଇଁ କେଲେଇ ଦେଉଛେ, ଆଉ ତାହାକୁ ଗହମ ପଠେଇଦେମି। ଆମର ଗହମ ବି କେରା ଦେଇଦେଲି ନ କେଲି ସାରିଲି। ଆଉ ଏଇଟା ଦେଖୁନ୍ ଆମେ କାର୍ବାଇଡ଼୍ରେ ନେଇ ରାତିକା ଆମ୍ ପଚେଇଥିଲି, ତ କାର୍ବାଇଡ଼୍ ଯେତେବେଲେ ପଚେଇଥିଲି ଆମ ମାନେ ଶାଗୁଆ ଦିଶୁଥିଲା, ଆଉ ଏହା ଚିନ୍ ଦେଖୁନ୍ କାଢ଼ିଦେଲା କି ନାଇଁ, 2 ଦିନ ପରେ ଆମେ କାଢ଼ିଦେଲା କି ଏଇଟା କାଲି ବେଲେ, ହଁ ଦିନେ ନ ଲାଗ୍ଲା, ଆଉ କେନ୍ତା ହଲଦିଆ ହଲଦିଆ ହେଇଛେ, ହେଲେ ବିଲକୁଲ୍ ବି ଟେଷ୍ଟ ନାଇଁ ଲାଗ୍ବା ତାର ଖାଇବାରଟା, ଖାଇବା ଖାଇଲେ ଖାଲି ଏନ୍ତା ପାନ୍ ପାନ୍ ବି ଲାଗୁଛେ, ଆଉ କିଛି ବି ଟେଷ୍ଟ ନାଇଁ ଲାଗ୍ବା, ଖାଲି ଟିକେ ଟିକେ ହଲଦିଆ ହେଇଛେ ଆଉ ଟିକେ ଟିକେ କଞ୍ଚା ହେଇଛେ, ତ ସମସ୍ତଙ୍କୁ ଏଇଟା ନାନୀ କାଢ଼ି ଦେଇକରି ଭାଗ କରିଦେଉଛନ୍। ଇଟା ହଉଛେ ରାତି ଟାଇମ୍, ଯେନ୍ଟା ହଉଛେ 11:30 ବାଜିଲାନ, ଇଟା ଦେଖୁନ୍ ଆମେ ଆଜି କାହିଁ ଯାଉଛୁଁ ରାମଲୀଳା ଦେଖି, ଯେନ୍ଟାକି ରାଜା ଅଭିଷେକ ହେବେ, ତ ସେଥିର୍ଲାଗି ମୁଇଁ କହିଥିଲି ଆପଣମାନଙ୍କୁ ଥରେ ଯଦି ଟାଇମ୍ ପାଇମା ଯିମା ବୋଲିକି, ତ ଆଜି ନାନୀ ଘରେ ଆଇଛନ୍ ସୁତପଡ଼ାରୁ, ତ ମୋର ଭାଞ୍ଜି ବି ଯିମି ବୋଲିଥିଲେ, ହେଲେ ନାଇଁ ଯାଇ ସମସ୍ତେ ଯାକ। ଆଉ ଦେଖୁନ୍ କେନ୍ତା ବଢ଼ିଆ, ମାନେ ଇଟା ରାମର ବନ୍ଦନା ଚାଲିଛେ, ତ ଇ ବନ୍ଦନାଟା ସରିଲେ ନେ ସବୁ ନାଟଟା ଆରମ୍ଭ ହେସି, ପ୍ରୋଗ୍ରାମ୍ଟା ଆଗ୍କେ ବଢ଼ିପାର୍ସି, ତ ଇଟା ଟିକେ ଟାଇମ୍ ଲାଗ୍ସି। ଯେତେବେଲେ ବସ୍ବ ଇଟା ନି, ଯେନ୍ମାନେ କଧରିଲା ଲୁ କଧରି ଯିବେ, ଯେନ୍ମାନେ ବୁଝିପାରିବେ ସେ ଗୀତଟା ତ ଭଲ ଲାଗ୍ବା। ଆଉ ଯେନ୍ତା ବଢ଼ିଆ ନାଚୁଛନ୍, ଆଜିକା ସୀତା ରାମ ଲକ୍ଷ୍ମଣ ସବୁ ସଜେଇ ହେଇଛନ୍, ତ ଭଲ ଲାଗୁଥିଲା। ଆମର ଛୁଆମାନେ ତ ଡେଗି ପକାଉଥିଲେ ଆଗରୁ, ଆମକୁ ଛାଡ଼ିକରି ସେମାନେ ଆଗରୁ ପଳେଇ ଯାଉଥିଲେ, ଯେନ୍ଟାକି ଆମକୁ ଛାଡ଼ି ଦେଉଥିଲେ 1/2 କିଲୋମିଟର ଦୂରେ, ଆଉ ସେମାନେ ଆଗ୍କେ ପଳେଇ ଯାଉଥିଲେ, ଏନ୍ତା ହେଉଥିଲା। ଆଉ ଇଟା ସରିଲେ ଆର୍ ଯିବ ବେଲେ ଭଲ ଲାଗ୍ସି, ବାକି ଭଲ ଲାଗ୍ସି ବେଲେ ମୋତେ ତ ଭଲ ଲାଗେ, ମୁଇଁ ଏନ୍ତାଟା ଦେଖାଇବି ମୋତେ ଭଲ ଲାଗ୍ସି, କାଣା ଇଟା ଗୀତମାନେ ବଢ଼ିଆ ବଢ଼ିଆଟା ମାନେ ଥିସି, ଯେନ୍ତା ଗଲା ଭିଡ଼ିଓରେ ମୁଇଁ ଦେଇଥିଲି ଆପଣମାନଙ୍କୁ ଦେଖେଇଥିଲି, ତ ସବୁଦିନ ଏଇ ବନ୍ଦନା ହେସି, ବାକି ଆଜି ନେଇ କେଁ ଏଇଟା ସଜେଇ ହେଇଛନ୍, ଦେଖୁନ୍ ମକୁଟ ମୁକୁଟା ପିନ୍ଧିକରି ନାଇଁ ସବୁ ସଜେଇ ହେଇଛନ୍, ତ ଆଜି ଭଲ ଦିଶୁଥିଲେ, ହେଲେ ରାମ ଲକ୍ଷ୍ମଣ ସୀତା ପୁରା ସୁନ୍ଦର ଦିଶୁଥିଲେ, ସୀତାଟା ଭଲ ଦିଶୁଥିଲେ, ମୂଲରୁ ବି ଭଲ ଦିଶୁଥିଲେ, ସୁନ୍ଦର ପିଲାଟିଏ ବାହାର କରିଛନ୍। ଆଜି ବହୁତରେ ଲୋକ ବି ହେଇଥିଲେ, କେତିନି କେତେ ଲୋକ ହେଇଛେ, ସବୁଆଡ଼େ ଲୋକ ହେଇଥିଲେ। ଆଉ ନ୍ୟୁଜ୍ ବାଲେ ତ ଲାଇଭ୍ ଆପଣମାନେ ଦେଖିପାରୁଥିବେ, ଯେନ୍ମାନେ ବଲାଙ୍ଗୀର ରାମଲୀଳା ମାରୁଥିବେ ସଚିନେ, ସେମାନେ ଲାଇଭ୍ରେ ବି ଦେଖିପାରୁଥିବେ, ତ ଖାଲି ମୁଇଁ ଯେନ୍ଟା ଦେଖେଇଛେ ଆପଣମାନଙ୍କୁ ନେଇ, ସେଟା ମୋର ଭିଡ଼ିଓରେ ମୁଇଁ ଅପଲୋଡ଼ କରିଛେ, ଆଉ ମୋର ଯେତେ ଲୋକ ବି ଅଛନ୍ ସେମାନେ ବି ଦେଖିବେ, ସେମାନେ ବି ମାରି କରି ସର୍ଚ୍ଚ ବି ଦେଖିପାରୁ ପାରିବେ।
आउ इटा होचे जगन्नाथ पडा रे बोलांगे जगन्नाथ पडा रे होची गुटे होचे कि आ गुटे जुडो छ महिना जाने बाकी इटा तो करछन इथरो एका स्टार्ट करछन नुआ नुआ करी रे 20 बरस परे जंटा होईची आउ देखुन ठीक केनता बढ़िया लागसी हंता नि गैस बोले हा जीवन मन बिने करी आउ ताकर पडा लोग तो बहुत रे स्टूल टेबल भी आनी करी बसी पारथिले हेले आमे जते दुरिया जेथिनु ने हमको नै भी दिसु थई जति लास्ट के बसबो तो आउ सिंहासन भी आजी रेडी हेचे कलश भी रेडी करिछन केति कलश देखुन बसी छन आउ गत पट्टा गुटे जनता जगन्नाथ मंदिर बुधिए मुई तो नहीं जानी हेते मुई इटा नहीं देखी थी जिते बेला इे मुई ठिया हेली से बेला कि मुई देखिली कि एंता सजे छन बोली करी हाँ नहीं जानी थी डाली जिते बेला इटा वंदना सरला तापर जाकि बाकीटा सब जिन प्रोग्रामा आरंभ हेसी एत बेले मोर पु नहीं खाली पैन पीमी सबुदिन बोलुवा से पैन पीवा आर सुसु जीपर जी दुकान गेन अच्छे देखा तो एंता खाली करूचे सेन के गले ना शांति से बस बसबार भी नहीं कि मत भी बसी नहीं देवा तो एंता कहते आर मत भल भी नहीं लगे जदि भितर बस तो महेजी मैंने सब देखुए आज जिते लोग भी थे समस्त पजाड़े आगे पचे समस्ते देखुए तो मत भले लगे ठिया हो आसुव जाऊ से लगी बोली मुझे पहला दिन एक सतर्क होगी मुझे पछे बैसी सबुन इने जेन के गले भी मुझे लास्ट के बैसी आ लास्ट के बसला नहीं जनता भी करब सेनता है जन पैन पीब बोले भी बाहर बाहर आसिकार तुमको किए भी आ देखी नहीं पार आउ इन छोट छोट छुआ मैंने थीसन जी एंता धनु मैंने देसन आउ फूल मैंने देसन सर देसन छुआ मैंने छुआ मैंने थीसन तो से मैंने जी तक बापा मैंने काम करेंगे तो से छुआ मैंने भी एंता काम करेंगे तो से धनु धरी आसन आंता जुहार मैंने करसन आज तो बहुत ही जिनिस भी पाइली जेनटा राम लक्ष्मण सीता शाढ़ी भी पाइली गामछा टर्किस बहुत टी दिली तो ये बेले नहीं जेटा मुझे बयस बदूँ बोली कहीदे जिते बेले लास्ट है से बेले पाइली आउ आज टी सब जेन मैंने तमें आमरी संघ के जेन मैंने सहायता राशि देछन से मानक भी मैंने घोषणा कले आ ना मैंने कहले जेन मैंने देछन तक ना मैंने धोले तो संगठन के जेन मैंने जितकी चाहब शहे हो पचास हो पाँच हो पाँच हजार हो जितकी भी चाहब से पार बोलुन आ से कहछन जेन कल ये आरंभ होती आगे आउ भल से हिसाब से चांदा नहीं मगवा जार इच्छा अनुसार से पारे बोलकर कहछन आउ इन्हें दैले भी बहुत लोग देले एकादशी पार्टी भी देले संक्रांति पार्टी भी देले बहुत आड़ देले भी जेन मैंने बड़ लोग से मैंने भी दे देले आउ जेन मैंने छोट लोग से मैंने शहे टंकर भी देछन पचास टंका भी देछन एंता हिसाब से देछन जे चाहले माँ के सीता माँ के साड़ी भी देले जार इच्छा जैत की सेटके दिले तो मोर पु इन्हें बोलता कि नहीं माँ गुतु भी जा निजे पैसा धोचे बोले दे देव बोलता तो से नानी बोलते कि नहीं तो बापा के कह देवा बोलते इटा देखुन जिते बेले आसले न इरा राम महाप्रभु जिते बेले बाहर छे तो चार ही भाई बाहर छन अयोध्या अयोध्या के जिते बेले आसन इरा देख चार ही भाई के आनुछन आते बेले बहुत बढ़िया लगुला आते फटकरा फुटुला इन्हें कहन उपरे भी बहुत फटकरा आईटा देख इन्हें भी दौन फटकरा मैंने फुटौन एत बेले जिते बेले राम आता जिते बेले अयोध्या के आसले इटा से टाइम देख नर्तकी मैंने भी नाचुले क्या बढ़िया करूँ हेल्ले मुझे भयस नहीं दे जेनटा कि बहुत एरोड़ा किला बहुत कितनी के हुला हुली हरिबोल भी दौली आउ मोर इन देखला लोक तुम्हें नहीं देखी देखे बोल भी से लगे मुझे भयस के काटिक मुझे निजे एका कही दौचे खाली टे देख भिडा बहुत बढ़िया लगुला पूरा महा पुरु देखला भी लगवा राम सीता के देखला भी लगवा अब देखुन उपरे मुझे देखुछन 150 एक तरह फटकरा पूरा थोड़े के फुटला तो यहाँ देखुन उपरे उपरे खाली फाटी छेन फटकराटा Yeah.
सिंहासनरे बसे सालेन आउ मि देखन आपन मन कुपरा डायरेक्ट देखि दिछन से वीडियो रे आ बिल्कुल भी बसने दे तो आपन मन भी टिके देखन गंता बढ़िया से कोली आ गंता गाउ छन भी गुरु तो एटा जते बेले सिंहासनरे बसेसन सेते बेलटा तो एते बेले मि भस के काटा हो जगन्नाथ मंदिर भीतर आइन सबर सबरी बाहरु छन तो इनके जेकि मोर को भी घिची इनचे आ आपन मन देखबे आजनी डांस सबर सबरी रो गंता लाला बताबे कमेंट बॉक्स दे Sampai jumpa di video selanjutnya.